ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܝܘܚܢܢ. ܐܡܝܪܗ ܡܪܢ: ܐܢܐ ܝܘܢ ܠܚܡܐ ܒܚܝܐ ܕܡܢ ܫܡܝܐ ܢܚܬ ܠܝ. ܐܢ ܐܟܠ ܐܢܫܐ ܡܢ ܐܕܝ ܠܚܡܐ ܒܬ ܚܝܐ ܗܘ ܠܐܒܕ. ܘܠܚܡܐ ܗܘ ܕܐܢܐ ܝܗܒܢܗ ܦܓܪܝ ܝܠܗ، ܒܕܠ ܚܝ̈ܐ ܕܥܠܡܐ ܟܐ ܝܗܒܢܗ. ܡܐܝܟ ܕܐܡܓܕ ܠܝ ܗܘܘ ܝܗܘܕܝ̈ܐ ܚܕ ܡܢ ܐܚܪܢܐ ܘܐܡܪܝ ܗܘܘ: ܕܐܟܝ ܐܝܬ ܒܗ ܐܕܝ ܕܝܗܒܠ ܠܢ ܦܓܪܗ ܕܐܟܠܐ؟ ܐܡܝܪܗ ܛܠܝܗܝ ܝܫܘܥ: ܒܚܩܐ ܒܚܩܐ ܟܐ ܐܡܪܢ ܛܠܘܟܘܢ، ܐܢ ܠܐ ܐܟܠܘܬܘܢ ܦܓܪܐ ܕܒܪܢܫܐ ܘܫܬܘܬܘܢ ܕܡܗ ܠܝܬ ܠܘܟܘܢ ܚܝ̈ܐ ܒܩܢܘܡܘܟܘܢ. ܡܢܝ ܕܐܟܠ ܡܢ ܦܓܪܝ ܘܫܬܐ ܡܢ ܕܡܝ ܐܝܬ ܠܗ ܚܝ̈ܐ ܕܠܐܒܕ، ܘܐܢܐ ܡܩܝܡܢܗ ܝܘܡܐ ܐܚܪܝܐ. ܒܣܒܒ ܦܓܪܝ ܒܚܩܘܬܐ ܡܐܟܘܠܬܐ ܝܠܗ، ܕܡܝ ܒܚܩܘܬܐ ܡܫܬܝܐ ܝܠܗ. ܡܢ ܕܐܟܠ ܦܓܪܝ ܘܫܬܐ ܕܡܝ ܒܓܘܝ ܒܬ ܬܒܬ ܘܐܢܐ ܒܓܘܗ. ܕܐܟܝ ܕܡܫܕܪܝ ܒܒܐ ܒܚܝ̈ܐ، ܐܢܐ ܒܚܝ̈ܐ ܒܣܒܒ ܒܒܐ. ܡܢܝ ܕܐܟܠ ܗܡ ܐܗܘ ܒܚܝܐ ܒܣܒܒܝ. ܐܕܝ ܝܠܗ ܠܚܡܐ ܕܢܚܬ ܠܗ ܡܢ ܫܡܝܐ، ܠܐ ܝܠܗ ܕܐܟܝ ܕܐܟܠ ܠܗ ܒܒܘ̈ܬܘܟܘܢ ܡܢܐ ܘܡܝܬ ܠܗܝ. ܘܫܘܒܚܐ ܠܐܠܗܐ ܒܕܐܝܡܘܬܐ. ܫܘܒܚܐ ܠܡܫܝܚܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܐܡܝܢ. مساء الخير، ܪܡܫܘܟܘܢ ܗܘܐ ܒܪܝܟܐ. ܕܐܟܝ ܝܬܘܢ ܐܕܝܘܡ؟ ܗܘܐ ܥܐܕܐ ܕܐܝܩܪܐ ܕܦܓܪܐ ܕܡܪܢ ܒܪܝܟܐ ܠܟܠܘܟܘܢ. ܡܡܢܘܢ. عيد الجسد. ܟܒܝܪܐ مهم ܝܠܗ ܡܬܚܡܢܚ ܓܘ ܕܐܕܝ ܝܘܡܐ ܥܐܕܐ ܐܝܩܪܐ ܕܦܓܪܐ ܕܡܪܢ. ܐܝܡܢ ܝܠܗ بالأساس ܟܐ ܡܚܬܦܠܚ عيد ܐܘ ܥܐܕܐ ܕܦܓܪܐ ܕܡܪܢ؟ ܡܢܝ ܡܓܘܒ ܠܝ؟ خميس الفصح. أول مرة ܟܡܓܘܒܬ. ܐܝ ܡܐ ܟܡ ܒܩܪܢ، أول مرة ܟܡܓܘܒܬ. ܠܐ ܡܓܘܒ ܠܝ، ܘܝܘܡܐ ܥܕܠ ܦܠܛ ܠܗ ܪܘܚܐ ܕܩܘܕܫܐ. That's good. Okay. ܐܝܡܢ ܝܠܗ؟ That's good. Great. بعد ܠܐ ܒܫ ܡܚܟܐ. خميس الفصح. خميس الفصح. ܟܠܫ مهم ܝܠܗ إنه ܬܚܡܢܚ خميس الفصح ܦܝܫܠܗ ܗܘܐ ܠܗ ܡܪܢ ܦܓܪܐ ܕܝܗ. ܐܝܡܢ ܡܝܬ ܠܗ ܝܫܘܥ ܓܘ ܦܓܪܐ؟ يوم الجمعة. الجمعة. جمعة. الجمعة العظيمة. الجمعة العظيمة. نفس خميس الفصح. خميس الفصح. ܓܘ ܦܓܪܐ. لازم ܕܪܚ ܗܘܐ ܒܠܐ، ܡܣܡ ܠܘܟܘܢ ܒܠܐ ܣܘܕܝ. بالجسد، ܐܝܡܬܐ مات يسوع؟ لما قال لتلاميذه: خذوا، كلوا، ما قال هذا خبز، هذا هو جسدي. ܒܚܡܫܒܫܒܐ ܕܦܨܚܐ، ܐܡܝܪܗ ܫܩܘܠܘ ܐܟܠܘ، ܐܕܝ ܦܓܪܝ. ܓܘ ܥܪܘܒܬܐ ܕܚܫܐ، ܠܐ ܒܥܪܘܒܬܐ ܕܡܘܕܝܢ̈ܐ، ܕܝܪ ܒܠܟ. ܒܥܪܘܒܬܐ ܕܚܫܐ ܡܐ ܒܪܐ ܠܗ؟ ܟܕ ܡܘܣܩ ܠܗ ܝܫܘܥ ܥܠ ܨܠܝܒܐ، ܡܣܘܦܐ ܠܗ ܠܐ ܦܓܪܗ، ܓܝܢܗ. ܝܐ ܒܒܝ، ܒܐܝܕܬܘܟ ܡܣܦܢ ܓܝܢܝ. لازم ܕܪܚ ܒܠܐ ܐܝܡܢ ܩܪܚ ܐܘܢܓܠܝܘܢ ܕܝܗ، لازم ܩܪܚ ܠܗ بعمقا ܘܦܗܡܚ ܠܗ. ܡܪܝ ܦܘܠܘܣ ܟܐ ܐܡܪ: الحرف يقتل، لكن الروح يحيي. حرف ܐܝܡܢ ܩܪܚ ܠܗ ܓܘ حرف، ܐܘ ܠܐ ܟܥܒܕܚ ܡܚܟܡܐ ܡܠܬܝܬܐ ܡܐ ܟܥܒܕܝ، ܫܩܠܝ ܐܝܐ ܡܐܟܐ، ܫܩܠܝ ܐܝܐ ܡܐܟܐ، ܫܩܠܝ ܐܝܐ ܡܐܟܐ، ܬܐ ܕܡܚܪܒܝ ܠܢ ܓܘܗ، ܒܐܡܪܚ ܐܘ، ܐܢܝ ܚܙܝܐ ܒܘܢ ܐܢܐ ܚܘ ܡܐ ܩܐ ܟܕܝ، ܟܬܒܐ ܩܕܝܫܐ. ܩܐ ܐܚܢܝ ܥܕܬܐ ܕܝܢ ܩܬܘܠܝܩܝܬܐ ܠܐ ܟܐ ܡܠܦܐ، ܠܐ ܟܐ ܡܠܦܐ ܕܐܟܝ ܕܡܠܦܝ ܐܢܝ ܥܕܬ̈ܐ ܐܚܪ̈ܢܐ، ܠܐ ܟܐ ܡܬܚܪܢ ܫܡܐ لأنه ܟܡܢ ܚܬܢܐ ܘܟܠ ܚܕ ܫܩܠ ܠܗ ܠܓܢܗ. لأن ܟܐ ܝܕܥܚ ܡܐ ܝܠܗ قصة. ܩܐ ܥܕܬ̈ܐ ܐܚܪ̈ܢܐ، ليش الكنائس الأخرى تعلم الإنجيل وتمشي بالإنجيل وإحنا ما نعلم الكنيسة الكاثوليكية؟ إحنا نعطي جوهر الكلمة. جوهر الكلمة. ما نطول بالحكي، نعطينه الزبدة. بس يسوع ركز على نقطة أساسية: اعملوا هذا لذكري. القربان. ܐܚܢܝ تركيز ܕܝܢ، ܥܒܘܕܘ ܐܕܝ ܬܐ ܕܟܪܘܢܝ. ܦܟܡ ܡܪܟܙܘܚ ܩܐ ܝܗܒܚ ܚܕ جوهر، ܚܕ ܬܢܝܬܐ، ܚܕ ܡܘܚܠܦ جوهر ܕܐܘܢܓܠܝܘܢ ܟܐ ܝܗܒܚ ܠܗ، ܠܐ ܟܐ ܫܩܠܚ ܚܕܪܐ نحو ܓܝܠܘܚ يمين ويسار، ܐܢ ܐܬܐ ܐܢܐ ܩܫܐ ܒܬܢ ܐܢܐ ܐܟܐ. ܐܢ ܠܐ ܡܚܕܪܚ ܚܕ ܡܢܕܝ ܠܐ ܟܢ ܐܕܝܘܡ ܡܐ ܝܠܗ، ܙܝܕ ܐܬ ܡܚܟܢܟܘܢ ܩܨܬܝܬ̈ܐ ܘܓܪܫܘ، ܓܪܫܘ ܩܨܬܐ. ܐܢܐ ܒܝܕܥܝܢ ܘܐܚܬܘܢ ܒܝܕܥܝܬܘܢ. ܐܘܢܓܠܝܘܢ ܕܝܢ ܝܠܗ قفل، ܟܐ ܒܥܐ ܠܗ مفتاح. ܠܐ ܡܨܚ مفاتيح ܐܚܪ̈ܢܐ. لازم ܕܐܡܪܚ ܐܝ ܡܚܒܪ ܚܝ، Smith lock, locksmith? Locksmith. No way. ܟܠܗ مفاتيح ܠܐ ܟܐ ܦܬܚ ܠܗ ܐܠܐ ܝܫܘܥ. بعدين ܝܫܘܥ صحيح ܘܠܗ ܓܢܗ ܦܓܪܐ ܕܝܗ ܒܥܕܢܐ ܚܡܫܒܫܒܐ ܕܦܨܚܐ. بعدين ܥܕܬܐ ܩܕܝܫܬܐ ܩܬܘܠܝܩܝܬܐ ܟܐ ܒܥܐ محتفلة ܥܐܕܐ ܕܦܓܪܐ ܕܡܪܢ. ܐܘܚ ܒܐܡܪܐ ܐܙܠܝ محتفلܚ ܠܗ ܚܡܫܒܫܒܐ ܕܦܨܚܐ. ܙܐ ܒܩܝܬ محتفلة ܒܚܕܐ ܓܗܐ ܐܚܪܬܐ. ܐܘܐ تأسيس الأسرار ܗܘܐ. مؤسس ܠܗ ܪܙܐ ܕܥܕܬܐ ܒܗܘ زمان، ܚܡܫܒܫܒܐ ܕܦܨܚܐ. بينما ܡܩܕܫܚ ܚܕ ܝܘܡܐ خاص ܕܩܘܪܒܢܐ ܩܕܝܫܐ، ܐܟܐ ܝܠܗ ܚܕ ܡܢܕܝ ܦܪܝܫܐ. ܒܫܢܬܐ ܕ1208 ܡܚܘܐ ܠܗ ܓܢܗ ܝܫܘܥ ܚܕ ܛܘܒܘܝ، ܛܘܒܘܝܐ ܫܡܗ ܓܘܠܝܢܝ ܡܢ ܒܠܓܝܟܐ. ܛܠܒ ܠܗ ܡܢܗ ܕܡܝܩܪܐ ܩܘܪܒܢܐ ܩܕܝܫܐ. ܘܪܚܫ ܠܗ ܓܘ ܕܐܗܐ عبادة ܕܩܘܪܒܢܐ ܩܕܝܫܐ ܡܢ 1208 ܐܠ 1210، ܬܪܝ ܫܢ̈ܐ ܝܠܗ ܥܒܕܐ ܒܒܝ، ܗܘܠ مؤسس ܠܗ ܝܗܢ ܚܕ جمعية ܐܘ ܚܕ ܡܢܕܝ ܡܬܒܬܐ ܥܐܕܐ ܕܩܘܪܒܢܐ ܩܕܝܫܐ. ܕܡܬܒܬܝ ܠܗ. ܘܪܚܫ ܠܗ ܫܢ̈ܐ، ܝܘܡܬ̈ܐ ܘܝܪ̈ܚܐ ܘܫܢ̈ܐ ܪܚܫ ܠܗ، ܚܕ طالب ܗܘܐ ܗܘܐ، ܗܘܐ ܠܗ ܣܡܝܪ ܕܦܐܫ ܩܫܐ، ܫܡܗ ܓܐܟ. ܓܐܟ ܗܡ ܝܠܗ ܡܢ ܒܠܓܝܟܐ. ܟܒܝܪܐ ܠܒܗ ܗܘܐ ܒܠܗܝܐ ܕܩܘܪܒܢܐ ܩܕܝܫܐ. ܟܐ ܥܓܒ ܗܘܐ ܠܗ عبادة ܕܩܘܪܒܢܐ ܩܕܝܫܐ. ܗܡ ܗܘܐ ܡܢ ܨܠܘܬܐ ܕܝܗ عبادة ܬܚܬ ܐܕ ܩܘܪܒܢܐ ܩܕܝܫܐ، ܘܦܝܬ ܠܗ ܒܫܢ̈ܐ ܗܘܐ ܥܒܕܐ ممارسة ܒܬ ܝܘܡܐ ܚܡܫܒܫܒܐ ܕܐܕܝܘܡ ܝܘܚ محتفلة ܒܥܐܕܐ ܕܦܓܪܐ ܕܡܪܢ، ܡܢ ܗܘ ܝܘܡܐ، ܡܢ ܙܒܢܐ ܕܓܐܟ. ܒܕܐ ܠܗ ܡܢ ܫܢܬܐ ܕ1261. 1261. ܒܕܐ ܠܗ ܒܪܚܫܐ ܒܬ عبادة ܕܩܘܪܒܢܐ ܩܕܝܫܐ. ܘܐܕܝ ܓܐܟ ܦܝܫ ܠܗ ܩܫܐ، ܦܝܫ ܠܗ ܡܛܪܢ، ܘܦܝܫ ܠܗ ܦܦܐ ܩܒܪܝܢܘܣ الرابع، ܘܦܝܫ ܠܗ ܠܒܗ ܒܠܗܝܐ ܓܘ ܕܐܕܝ ܥܐܕܐ. ܒܐܕܝ ܥܐܕܐ. ܥܐܕܐ ܕܐܝܩܪܐ ܦܓܪܐ ܘܕܡܐ ܕܡܪܢ. ܐܕܝܘܡ ܥܙܝܙ̈ܐ ܒܪ̈ܟܐ، ܐܚܢܢ ܐܕܝܘܡ ܝܘܚ ܓܡܝܥܐ، ܝܘܚ ܓܡܝܥܐ ܕܐܬ ܥܐܕܐ ܪܒܐ. ܐܝܡܢ ܕܫܩܠܚ ܩܘܪܒܢܐ، ܥܙܝܙ̈ܐ، لازم ܡܬܚܡܠܚ ܓܘ ܕܩܘܪܒܢܐ. ܬܚܡܠܬܐ ܕܝܢ ܝܠܗ ܒضياعܐ. ܐܝܟ ܡܚܟܘܝܐ ܐܢܐ ܘܫܡܫܐ، ܐܝܬ ܗܘܐ ܬܡܐ زيارة تاريخية، كاردينال ليوناردو ساندري ܝܠܗ رئيس المجمع الكنائس الشرقية ܓܘ ܕܪܘܡܐ، ܥܒܕ ܗܘܐ ܠܗ ܪܙܐ ܗܘ سيدنا فرانسيس ܘܐܦܣܩܘܦ̈ܐ ܐܚܪ̈ܢܐ ܗܘܘ موجودين ܬܡܐ، جبرائيل كساب، ܡܛܪܢ إبراهيم، ܡܛܪܢ ܫܠܝܛܐ، ܡܛܪܢ ܒܒܝ، ܡܛܪܢ ܬܐܘܡܐ ܡܝܪܡ، ܟܠܗ ܗܘܝ موجودين، ܗܘܝ موجودين. ܥܒܕ ܠܗ ܐܕ مناسبة ܪܒܬܐ. ܒܣ ܚܕ ܩܨܐ ܟܒܥܐ ܗܘܐ ܠܗ ܒܘܫ حماسية ܘܒܘܫ ترتيب. ܟܐ ܗܝܘܐ ܓܘܗ، لأن ܒܪܐ ܠܗ ܚܕ فجأة، وتحضيرات ܥܒܝܕ ܠܗ ܗܘ ܡܢܕܝ ܕܝܠܗ. ܒܣ ܐܝܡܢ ܕܐܬܚ ܫܩܠܚ ܩܘܪܒܢܐ، ܐܝܡܢ ܕܐܬܚ ܚܡܝܠܐ ܩܫܐ، ܘܗܘ ܚܡܝܠܐ ܫܡܫܐ، ܗܘ ܩܘܪܒܢܐ ܝܠܗ. ܟܚܙܚ ܐܢܫ̈ܐ ܟܡܚܘܠܝ زجزاج ܟܪܚܫܝ. ܐܝܟܐ ܐܝܬܠܢ ܩܫܐ ܒܙܠܐ ܓܪܚ، ܐܘ ܐܝ ܩܫܐ ܠܐ ܩܒܠܢ، ܒܙܠܐ ܓܪܚ ܕܐܝ ܩܫܐ. ܥܙܝܙܐ، ܩܘܪܒܢܐ ܚܕ ܝܠܗ. ܗܘܢ ܐܡܝܪ ܠܘܟܘܢ، ܡܐ ܩܕ ܝܘܢ ܐܢܐ، ܠܐ ܟܡܚܟܢ ܠܟܘܚܐ، ܠܓܢܝ ܡܚܟܢ. ܡܐ ܩܕ ܝܘܢ ܚܛܝܐ، ܒܣ ܐܝܡܢ ܕܥܒܕܢ ܕܒܚܬܐ، ܡܫܝܚܐ ܡܩܕܘܫܐ. ܠܐ ܐܢܐ، ܝܠܗ ܡܫܝܚܐ. ܒܪܝܐ ܕܥܕܬܐ ܠܝܬܢ ܟܘܚܐ ܟܡܝܠܐ. ܟܠܢ ܝܘܚ ܚܛܝ̈ܐ. ܘܠܐ ܕܝܢܘܟ ܚܕ ܐܚܪܢܐ، مثلا ܒܐܬܝܐ ܚܬܐ ܥܙܝܙܬܐ، ܒܪܬܐ ܡܝܩܪܬܐ، ܐܟܐ ܒܐܬܝܐ ܫܩܠܐ ܩܘܪܒܢܐ. ܐܝ ܚܙܐ ܠܟ ܬܡܠ ܡܘܬ ܠܗ ܕܝܬܐ ܠܐ ܒܫܩܠܐ ܩܘܪܒܢܐ. ܬܡܐ ܕܐܬܝܐ ܠܥܕܬܐ. ܬܡܐ ܐܬܝܐ ܠܥܕܬܐ. ܚܙܘܟ ܚܕ ܠܐܚܪܢܐ ܡܐ ܝܠܗ ܥܒܕܐ، ܡܐ ܠܐ ܝܠܗ ܥܒܕܐ. ܐܚܢܢ ܐܝܡܢ ܕܐܬܚ ܫܩܠܚ ܩܘܪܒܢܐ، ܚܕܪܢ حضور ܕܐܠܗܐ. ܩܝܡܢ ܙܠܝ ܓܒ الدكتور ܟܡܪܟܙܢ المرض ܕܝܝ، ܕܐܡܪܢ ܝܐ دكتور ܐܬܝ ܐܕܝ مرض ܟܡܢ ܚܝܠܬܐ ܡܢܗ. ܩܝܡ ܟܡܢ ܡܪܟܙܢ ܠܟܠܗ ܡܪܥܐ ܕܝܝ، ܕܬܢܢܚ ܠܝ ܡܢܗ. ܐܝ ܐܝܢܝ ܒܡܪܥܝܐ ܒܐܡܪܢ ܠܐ، ܐܝܢܝ ܝܠܗ ܒܡܪܥܝܐ، ܕܐܟܝ ܒܪܐ. ܩܝܡ ܐܡܪܢ ܐܝܢܝ ܝܠܗ ܒܡܪܥܝܐ. ܩܝܡ ܠܐ ܟܐܡܪܢ ܚܕ ܡܢܕܝ ܐܚܪܢܐ. ܬܡܡ ܒܣܡ ܠܗ ܐܕ ܡܪܥܐ. ܦܐܝܡܢ ܒܚܕܪܐ ܓܒ ܕܝܫܘܥ، ܒܣܡ ܡܪܥܐ ܕܠܒܢ، ܒܣܡ ܟܘܪܗܢܐ ܕܝܢ، ܒܣܡ ܥܘܩܢܐ ܕܝܢ. ܝܗܒܠ ܠܢ ܢܝܚܘܬܐ ܕܠܒܐ. ܐܚܢܢ ܠܐ ܝܘܚ ܒܓܠܕ ܡܢܕܝ. ܬܐ ܚܙܚ ܫܡܫܐ ܡܐ ܥܒܕ ܠܗ، ܫܡܫܬܐ ܡܐ ܥܒܕ ܠܗ، ܦܠܢ ܡܐ ܥܒܕ ܠܗ، ܟܘܝܐ ܡܐ ܥܒܕ ܠܗ، ܦܠܢ ܐܒܘܢܐ ܡܐ ܥܒܕ ܠܗ. ܘܐܒܘܢܐ ܠܐ ܚܠܨ ܡܢ ܡܚܟܝܬܐ ܕܐܢܫ̈ܐ. ܥܕܠ ܝܠܗ. ܘܝܕܥܬܘܢ ܡܐ ܩܕ ܦܨܚܢ ܥܠ ܐܝܡܢ ܕܡܚܟܝ ܐܢܫ̈ܐ ܐܠܝ؟ كبيرة. كبيرة. ܠܐ ܥܝܩܘܬܘܢ، ܠܐ ܚܡܨܘܬܘܢ. ܦܒܪܐ ܠܗ ܚܕ ܢܩܠܐ، ܘܐܬܝ ܪܙܐ، ܚܕ ܕܘܟܐ ܠܐ ܬܚܪܢ. ܐܢܐ ܟܡܢܬܒܗܢ ܠܐܢܫ̈ܐ ܓܘ ܕܥܕܬܐ. ܘܚܙܢ ܠܗ. حتى ܐܢ ܕܝܠܗ ܕܡܝܟܐ ܚܙܢ ܠܗ. ܝܥܢܝ ܟܡܒܝܢܝ. مهما ܥܕܬܐ ܗܘܝܐ ܪܒܬܐ. ܚܙܘ ܥܕܬܐ ܕܝܠܗ ܓܘ ܕܝܬܪܘܝܬ، ܐܠܗܐ ܡܙܝܕ ܠܗ ܘܢܛܪ ܟܠ ܗܕܡ̈ܐ ܕܝܗ. ܚܙܢ ܠܗ ܟܠ ܐܢܫ̈ܐ ܕܥܕܬܐ. حتى ܕܝܠܗ ܟܝܡܐ ܐܢ، حتى ܟܐܡܪܝ ܠܝ، ܐܒܘܢܐ ܡܬܢ ܐܢ ܗܕܟ ܐܡܪܝ ܡܢ ܗܕܟ ܫܡܘܟ ܒܣ ܩܡ ܬܚܡܠܘ. ܡܢ ܗܢܐ ܗܠ ܟܝܡܐ ܕܡܝܟܐ. ܦܟܡܒܝܢ. ܝܥܢܝ ܚܙܢ ܠܗ، ܝܥܢܝ مهما ܥܕܬܐ ܕܡܪܝ ܓܝܘܪܓܝܣ ܡܩܠ ܠܗ ܪܚܬܐ، ܦܚܙܢ ܠܗ آخر أشخاص. ܦܟܡܪܟܙܢ. ܦܡܪܟܙ ܠܝ ܠܚܕ ܥܕܬܐ ܘܐܢܐ ܥܒܕܐ ܪܙܐ، ܡܪܟܙ ܠܝ ܠܡܚܟܝܬܐ ܕجماعة، ܚܙܐ ܠܝ ܚܕ ܡܣܝܪܬܘܬܐ بالأخير. ܬܓܢܐ. ܘܟܕ ܦܠܛ ܠܗ ܡܢ ܪܙܐ، ܡܚܟܐ ܠܗ، ܐܡܝܪܗ ܐܢܐ ܐܒܘܢܐ ܡܚܟܐ ܠܝ ܐܠܘܟ ܒܥܪ. ܐܡܝܪܗ كبيرة ܦܨܚ ܠܝ. ܐܡܝܪܗ ܬܡܐ ܐܒܘܢܐ ܐܢܫܐ ܡܚܟܐ ܐܠܘܟ ܒܥܪ ܦܨܚܬ؟ ܐܡܝܪܗ ܐܝ. ܐܡܝܪܗ ܬܡܐ، ܐܡܝܪܗ ܕܐܗܐ ܥܝܕܐ ܒܥܝܩܬ ܒܚܡܨܬ. ܐܡܝܪܗ ܕܐܟܝ؟ ܐܡܝܪܗ ܐܢܐ ܡܐ ܩܕ ܐܢܫܐ ܡܚܟܐ ܐܠܝ ܒܥܪ، ܡܥܬܒܪܢ ܠܗ ورق ܙܥܘܪܐ ܡܬܢ ܚܘܬ ܐܩܠܬܝ ܒܪܝܡܢ. ܘܡܐ ܩܕ ܡܬܬ ܡܢܕܝ ܚܘܬܘܟ ܒܪܝܡܢ. ܦܡܐ ܩܕ ܡܚܟܘܟ ܒܪܝܡܘܟ ܐܚܢܝ. ܦܠܐ ܚܫܚ ܐܚܢܝ. ܠܐ ܚܫܚ. ܦܠܐ ܡܚܟܘܟ ܚܕ ܠܐܚܪܢܐ ܥܙܝܙܐ، ܫܘܪ ܟܠ ܚܕ ܚܙܐ ܩܬܐ ܕܝܠܗ ܒܥܝܢܗ. ܐܘ ܡܐܟ ܟܐܡܪܚ ܠܗ ܡܕܐ ܕܝܠܗ ܒܥܝܢܗ. ܠܐ ܚܙܚ ܒܐܚܪ̈ܢܐ. ܙܠܟܬܐ؟ ܐܝ، ܙܠܟܬܐ ܝܠܗ ܒܥܝܢܐ ܕܚܒܪܐ، ܒܣ ܡܕܐ ܝܠܗ ܒܥܝܢܗ. ܐܝ، عافية، شكرا. ܐܝ، ܡܐ ܐܢܐ ܩܝܡ ܐܡܪܢ ܡܕܐ، لأنه ܥܝܢܐ ܕܚܒܪܐ ܙܥܘܪܬܐ ܝܠܗ، ܒܣ ܒܥܝܢܐ ܪܒܬܐ ܝܠܗ. ܦܠܐ ܟܕܠܘܟ ܡܢܕܝ ܕܝܠܗ ܒܥܝܢܐ ܘܪܒܐ ܟܕܠܘܟ ܐܘ ܙܥܘܪܐ ܕܝܠܗ ܒܥܝܢܐ ܕܚܒܪܐ. ܦܐܟܐ ܝܠܗ ܥܙܝܙܐ ܐܕܝܘܡ ܝܫܘܥ ܒܩܪܝܐ ܝܠܗ. ܝܫܘܥ ܝܠܗ ܒܩܪܝܐ ܝܠܗ. ܐܝܡܢ ܕܩܪܐ ܠܢ، ܫܘܬ ܩܪܒܚ ܓܒܗ ܒܡܟܝܟܘܬܐ، ܒܚܘܒܐ، ܘܫܒܩܚ ܚܕ ܬܐ ܐܚܪܢܐ. ܬܐ ܫܩܠܚ ܩܘܪܒܢܐ ܕܝܢ ܘܙܠܢ ܠܒܝܬܐ، ܡܠܝܐ قوة، ܡܠܝܐ ܚܝܠܐ، ܡܠܝܐ نعمة ܡܢ ܐܠܗܐ، ܠܐ ܡܢ ܣܛܢܐ. ܐܠܗܐ ܒܪܟ ܠܘܟܘܢ، ܗܘ ܥܐܕܐ ܕܐܝܩܪܐ ܕܦܓܪܐ ܕܡܪܢ ܒܪܝܟܐ ܠܟܠܘܟܘܢ، ܢܥܡܬܐ ܕܡܪܝܐ ܗܘܝܐ ܡܢ ܟܠܘܟܘܢ ܕܐܝܡܘܬܐ، ܘܒܦܪܝܫܐܝܬ ܒܝܬ ܡܪܥܝܬܐ ܕܐܟܐ، ܥܕܬܐ ܕܡܪܝ ܦܘܠܘܣ ܘܟܠ ܗܕܡ̈ܐ ܕܝܗ. ربي جسدك. مأكل حقا ربي دمك، مشرب حقا، طوبى لمن يرتوي منهما. ربي جسدك مأكل حقا، ربي دمك مشرب حقا، طوبى لمن يرتوي منهما. قال الرب: أنا الكرمة، أنتم أغصان الكرمة، كالأغصان اثبتوا في، تأتوا بثمار جمة. ربي جسدك مأكل حقا، ربي دمك مشرب حقا، طوبى لمن يرتوي منهما. مثل الهائم في الصحراء يبحث عن قطرات الماء، هكذا يلهف قلبي إليك، أنت الهداية، أنت الرجاء. ربي جسدك مأكل حقا، ربي دمك مشرب حقا، طوبى لمن يرتوي منهما. من يأكل من خبز الله، من يشرب من خمر الله، يرث الحياة الأبدية، يعطى السعادة في دنيا. ربي جسدك مأكل حقا، ربي دمك مشرب حقا، طوبى لمن يرتوي منهما. ربي جسدك مأكل حقا، ربي دمك مشرب حقا، طوبى لمن يرتوي.